ວັດດີຈ້າ ສະຫວັດດີພີ່ນ້ອງ ມາເດີ ມາກິນເຂົ້າຕົ້ມນຳກັນບາດນີ້. ເຂົ້າຕົ້ມມັນໝູພີ່ນ້ອງ ເຂົ້າຕົ້ມໝູສັບໃສ່ໄຂ່ນະຄະທຸກຄົນຄ່ະ. ໃສ່ໄຂ່ ຍາມມື້ເຊົ້າ ອາຫານດ່ວນໆເນາະຈ້າ ຕົ້ມເອງແຊບເອງເໝືອນເດີມ ສົດຮ້ອນໆຍາມມື້ເຊົ້ານະຄະ. ແຊບຢູ່ພີ່ນ້ອງ ແຊບຢູ່ ແຊບຢູ່. ຊ່ວງນີ້ກິນອາຫານເຜັດບໍ່ໄດ້ ເຮົາກໍເຮັດແບບນີ້ພີ່ນ້ອງ ຕົ້ມເຂົ້າຕົ້ມໃສ່ໄຂ່ໃສ່ໝູກໍແຊບຄືເກົ່າ. ສົດຮ້ອນໆເນາະຈ້າເນາະ. ຍາມມື້ເຊົ້າເນາະຈ້າ ອາຫານຈານດ່ວນ ເຮັດງ່າຍໆນະຄະ. ເຮັດງ່າຍໆແຕ່ແຊບ ໃສ່ໄຂ່ສອງຟອງ ໄຂ່ເປັນຢາງໝາກຕູມ. ຕົ້ມໜ້ອຍໆກໍຄືໄດ້ຫຼາຍແທ້ບໍ່ພີ່ນ້ອງ ເຄິ່ງໝໍ້ ເຫຼືອເຄິ່ງໜຶ່ງ ສອງທັບພີ ເຂົ້າເຈົ້າທີ່ເຮົາຫຸງແລ້ວຈ້ະ ສອງທັບພີນ້ອຍ. ຕົ້ມໄປຕົ້ມມາໄດ້ຫຼາຍແຮງ ສອງຖ້ວຍໃຫຍ່ໆ ພໍດີເຫຼືອໄວ້ໃຫ້ສາວນ້ອຍ ມາແຕ່ໂຮງຮຽນ ລຸ້ຍນ້ອຍຈ້ະ. ມື້ນີ້ກໍແດດດີໆ ພີ່ນ້ອງ. ຮ້ອນ ກຳລັງກິນ ກິນອຸ່ນໆ ຮ້ອນໆ ສົດຮ້ອນໆ ແຊບ. ມື້ນີ້ແດດດີໆຈ້ະ ເກາະສະໝຸຍ ຜ້າກໍຊັກແລ້ວມື້ວານ ມື້ວານ ມື້ກ່ອນແມ່ນລະ ມື້ກ່ອນນີ້. ມື້ນີ້ກໍຊິເບິ່ງອີກນະຄະ ວ່າພໍຊັກບໍ່ຊັກ. ຫອມລາກຜັກຂຶ້ນຊ່າຍນະຄະທຸກຄົນ ຮາກຜັກຂຶ້ນຊ່າຍເພິ່ນຫອມໆ. ເປົ່າແຕ່ກ່ອນ ຮ້ອນແຮງ. ງານເຂົ້າເດ້ພີ່ນ້ອງເນາະ ດາດປາກ ໂອ້ຍ ເປັນແຜອີກ ບໍ່ໄຫວເດ້ ເປົ່າຄັກໆຊະກ່ອນ. ເຂົ້າຕົ້ມມັນຮ້ອນຄັກອີ່ຫຼີພີ່ນ້ອງ ຕ້ອງກິນແບບອຸ່ນໆ. ເປົ່າຄັກໆກ່ອນ. ສະໄໝແຕ່ກີ້ເນາະ ແມ່ເພິ່ນຕົ້ມເຂົ້າຕົ້ມ ຕົ້ມໃສ່ໝູນີ້ລະ ໃສ່ໄຂ່ນີ້ລະ ລາວຊິຕົ້ມໃສ່ນ້ຳຫຼາຍໆເດ້ ຕົ້ມໃສ່ນ້ຳຫຼາຍໆ ຫຼາຍໆນີ້ຄືຫຼາຍ ແບບວ່າມີນ້ຳສົດຫັ້ນນະ ຄວາມໝາຍ ມີນ້ຳສົດໂກກໆ ພຸ້ນລະໄປ. ເພິ່ນຊິໃສ່ອັນນັ້ນຕົວະ ເພິ່ນຊິໃສ່ພິກຜົງຕົວະພີ່ນ້ອງ ໃສ່ພິກຜົງ ໃສ່ນ້ຳປາ ເພິ່ນຊິປຸງຫັ້ນນະ ແຊບແບບນັ້ນ. ແຊບແບບນັ້ນກໍແຊບ ເຄີຍກິນຢູ່ ມັນຊິອອກເຜັດໆ ນົວໆ ແຫຼະເນາະພີ່ນ້ອງ ອອກເຜັດໆ ນົວໆ ກໍສົດກິນ ໂອ້ ແຊບເລີຍ ເຂົ້າຕົ້ມເພິ່ນເຮັດຈັ່ງຊັ້ນ. ເຮົາຊິໃສ່ພິກຜົງ ເຮົາກໍໃສ່ໄດ້ຄືເກົ່າ ແຊບອີກຢ່າງໜຶ່ງ. ເພິ່ນຕົ້ມແຕ່ລະເທື່ອ ເພິ່ນຕົ້ມໝໍ້ໃຫຍ່ໆເດ້ ລູກຫຼາຍ ລູກຫຼາຍຄົນ ແຕ່ລະຄົນກິນຖ້ວຍໃຫຍ່ໆ ສ່ຳເທົ່າຖ້ວຍກາໄກ່ເນາະ ຖ້ວຍກາໄກ່ເດ້ພີ່ນ້ອງ ເຕັມຖ້ວຍອາຍະພຸ້ນແຫຼະ ຜູ້ໃດກໍໄດ້ ກິນ ແຊບຫຼາຍ ດົນໆກິນເທື່ອໜຶ່ງເທົ່າໄປ ແມ່ເພິ່ນຕົ້ມສູ່ກິນ ໄປຕັກອີກ ຄົນລະສອງຖ້ວຍ ຊິບໍ່ເບິດໄດ້ຈັ່ງໃດເນາະ ໝໍ້ໃຫຍ່ໆ. ເດັກນ້ອຍກຳລັງໄວກຳລັງກິນວ່າຈ້ະ. ຊ່ວງນັ້ນກະ ເຂົ້າໂຮງຮຽນກະ ປ.4 ປ.3 ປ.4 ປ.5 ນີ້ ໂອ້ ສຸດຍອດລະກິນ. ເພິ່ນວ່າເຂົ້າປຽກ ຕົ້ມອັນຫຍັງກໍ ເພິ່ນເອີ້ນຕົ້ມຫຍັງກໍພີ່ນ້ອງ ຕົ້ມເຂົ້າປຽກ ເຂົ້າປຽກອັນນັ້ນນະ ທີ່ເປັນເສັ້ນ ເອີ້ນຫຍັງເນາະ ຈຳຊື່ບໍ່ໄດ້ເລີຍ. ເຂົາເຈົ້າຕົ້ມໃສ່ໄກ່ ໄປຊື້ ອັນນີ້ໄປຊື້ເອົາ ເຂົາເຈົ້າເຮັດເປັນຖົງລະ 5 ບາດ ຖົງຢ່າງໃຫຍ່ເດ້ ເທອອກໄດ້ຖ້ວຍໃຫຍ່ພຸ້ນລະ ເພິ່ນຕົ້ມໃສ່ອັນໄກ່ ໂອ້ ເພິ່ນເອົາ ເຂົາເອີ້ນເຂົ້າປຽກນັ້ນແຫຼະ ອັນນີ້ເພິ່ນເອົາທີ່ເປັນເສັ້ນນະພີ່ນ້ອງ. ໂອ້ຍ ຈຳຊື່ບໍ່ໄດ້ເດ້ພີ່ນ້ອງ ຂໍໂທດຂໍອະໄພເດີຄລິບນີ້. ເພິ່ນຊິຈຽວກະທຽມໃສ່ພ້ອມ ຫອມແຊບພີ່ນ້ອງ. ຈຽວກະທຽມໃສ່ ນີ້ແມ່ນຖົງລະ 5 ບາດ. ໂອ້ ແຊບຂະໜາດເລີຍ ສົດກັບນ້ອງ ຮ້ອນໆ. ສົດຮ້ອນໆກັບນ້ອງ. ຊື້ມາເທື່ອລະສາມຖົງ ສາມຖົງກະໄດ້ ໂອ້ ເປັນກະລະມັງນ້ອຍພຸ້ນນະ. ເພິ່ນເຮັດຖົງໃຫຍ່ຢູ່ສະໄໝແຕ່ກີ້ ຖົງລະ 5 ບາດ. ຜັດໝີ່ກະແມ່ນ ຜັດໝີ່ເພິ່ນເຮັດຂາຍ. ໂອ້ ຊື້ ເພິ່ນຜັດແຊບອີ່ຫຼີພີ່ນ້ອງ. ເພິ່ນຊິໃສ່ກັນ ເພິ່ນຊິໃສ່ໃບກວດ ໃບຕອງ. ເພິ່ນຜັດໝີ່ ຜັດແລ້ວແລ້ວ ເພິ່ນກະໃສ່ໃບຕອງ ເຮັດຫໍ່ລະບາດ ຫໍ່ລະ 2 ບາດນີ້ລະວະ. ຈຳໄດ້ແຕ່ຍັງນ້ອຍໄປຊື້ ຫໍ່ລະ 2 ບາດ 3 ບາດ ຊື້ມາກິນ. ໂອ້ ເພິ່ນຜັດແຊບແຮງ ກິນຮອດກັບເຂົ້າ ຜັດໝີ່ແໝ່ ກິນຮອດກັບເຂົ້າພີ່ນ້ອງ ແຕ່ຍັງນ້ອຍ. ໄປເຝົ້າເອົາເດີ ເພິ່ນຜັດຍາມໃດ ເພິ່ນຜັດໝີ່ຍາມໃດ ໄປເຝົ້າໄປຊື້ເອົາມາກິນກັບເຂົ້າ ເພິ່ນຜັດແຊບແຮງ. ຄົນບ້ານດຽວກັນ ທີ່ເພິ່ນຂາຍກ໋ວຍຕຽວ ເພິ່ນເຮັດຫຍັງເພິ່ນກະແຊບເບິດ. ດຽວນີ້ເພິ່ນບໍ່ຢູ່ແລ້ວພີ່ນ້ອງ ເພິ່ນເສຍ. ດຽວນີ້ແຕ່ກີ້ຍັງນ້ອຍໄປເຝົ້າຈອບ ແຕ່ກິນແຕ່ຜັດໝີ່ລາວ ມັກຜັດໝີ່. ກ໋ວຍຕຽວແຕ່ກີ້ຖ້ວຍລະ 5 ບາດ ຖ້ວຍລະ 5 ບາດ 7 ບາດແຕ່ກີ້. ຂອງຫວານຖ້ວຍລະ 3 ບາດ ນ້ອຍໆ. ຜູ້ໃດເກີດ ພ.ສ. 23 ກະຊິຮູ້ ແຕ່ກີ້ກະໃຊ້ຫຼຽນ 50 ຕັງນຳ ທັນໄດ້ໃຊ້ຫຼຽນ 50 ຕັງພ້ອມ. ແຕ່ກີ້ຂະໜົມຄຽບກຸ້ງ 200 ບາດ. ເຂົາເອີ້ນເຂົ້າເມັດລ້ຽງສີ ເຂົ້າເມັດລ້ຽງສີ ຫໍ່ຍາວໆ ກະຫໍ່ລະ 50 ຕັງ 200 ບາດ. ຍັງທັນໄດ້ຊື້ຢູ່ເດ້ພີ່ນ້ອງ ຍັງໄດ້ໃຊ້ຫຼຽນກາຄຸດ ຫຼຽນຫ້າໃຫຍ່ ຍັງທັນໄດ້ໃຊ້ຢູ່. ເກີດ ພ.ສ. 23 ທັນໄດ້ໃຊ້ຄືກັນ ຍັງນ້ອຍ. ຫຼຽນກະສາບ ຫຼຽນກາຄຸດ ຫຼຽນເຮືອຫົງ ຫຼຽນນີ້ລະ. ທີ່ເງິນບາດແຕ່ກີ້ສ່ຳນີ້ເລີຍ. ຫຼຽນໃຫຍ່ເນາະ ຫຼຽນໃຫຍ່ຢູ່ເດ້ ສ່ຳນີ້ລະ ຫຼຽນບາດ. ນີ້ເພິ່ນມາປ່ຽນເປັນ ແຕ່ກີ້ໃບ 10 ໃຊ້ໃບ 10 ມາປ່ຽນເປັນໃບ 20. ໃບ 20 ໃບ 50 ມີໃບ 50 ໃບ 100 ເປັນໃບພັນ ໃບ ແລ້ວກະຫຼຽນບາດນ້ອຍບາດນີ້. ແຕ່ກີ້ຫຼຽນບາດໃຫຍ່ ກາຍມາເປັນຫຼຽນບາດນ້ອຍໆ ຫຼຽນ 5 ຍໍລົງມາກະຫຼຽນນ້ອຍໆ. ຍັງທັນໄດ້ໃຊ້ຢູ່ ຊ່ວງທີ່ປ່ຽນຫຼຽນຫັ້ນ ຊ່ວງຢູ່ ປ.4 ປ.5 ນີ້ລະ ປະມານ ປ.3 ປ.4 ລະ ປະມານນີ້ລະ ຊ່ວງເພິ່ນປ່ຽນຫຼຽນ. ໃບ 10 ປ່ຽນເປັນໃບ 20. ຈຳໄດ້ຢູ່. ເອົາເງິນໄປໂຮງຮຽນເທື່ອລະ 2 ບາດກໍໄປ 3 ບາດຖືວ່າໄດ້ຫຼາຍຄັກເລີຍ ສະໄໝແຕ່ກີ້. ໂອ້ ໄດ້ 3 ບາດບໍ່ແມ່ນທຳມະດາອີ່ຫຼີພີ່ນ້ອງ ໄປໂຮງຮຽນນະ. ບາງເທື່ອບໍ່ມີເງິນ ແມ່ບໍ່ມີເງິນໃຫ້ກໍໄປ ບໍ່ຢາກຂາດໂຮງຮຽນ. ຂະໜາດຮຽນບໍ່ຄ່ອຍເກັ່ງປານໃດເດ້ພີ່ນ້ອງ ກໍຂະຫຍັນ ໄປຊຸມື້. ບໍ່ຄ່ອຍຂາດໂຮງຮຽນ ຄັນຂາດແນ່ ແຕ່ກີ້ຄູຕີເດ້ ແຕ່ກີ້ຄູຕີໂລດພີ່ນ້ອງ. ສະໄໝສາວເດືອນຮຽນໜັງສື ໂອ້ ຄູນີ້ເຂັ້ມງວດອີ່ຫຼີ ຄັນຂາດຮຽນດຸກໍບໍ່ໄດ້ເດ້ ຂາດຮຽນດຸກໍບໍ່ໄດ້. ຂາດຕິດຕໍ່ກັນສອງສາມມື້ນີ້ ຄູໄປຫາຮອດເຮືອນພຸ້ນເດ້. ຂາດມື້ສອງມື້ ມື້ທີສາມນີ້ ຄູໄປຫາເລີຍຮອດເຮືອນ. ຖ້າມື້ທີສາມບໍ່ໄປໂຮງຮຽນ ຄູໄປອີ່ຫຼີ ໄປຫາຮອດເຮືອນເລີຍ. ຄູແຕ່ກີ້ບໍ່ແມ່ນທຳມະດານະພີ່ນ້ອງ. ຕີວ່າຕີອີ່ຫຼີ ຕີນັກຮຽນກໍຕີອີ່ຫຼີ. ພໍ່ແມ່ກໍບໍ່ໄດ້ເຂົ້າຂ້າງລູກເດ້ ສະໄໝແຕ່ກ່ອນ ຖືກຕີເປັນຮອຍເບິດລະ ນຳກົ້ນ ສາວເດືອນ ນຳຂາພຸ້ນເດ້ ລົງໂທດ ເຂົາບໍ່ເຮັດການບ້ານ. ລາງເທື່ອກໍເຄາະມື ລາງເທື່ອກໍຖືກຕີ ກະໂປງປິວກົ້ນເລີຍແຫຼະ. ໄມ້ດ່ຽວ ຄູແຕ່ກີ້ ສະໄໝແຕ່ກີ້ ໄມ້ດ່ຽວ ໄມ້ໄຜ່ເນາະ ຟາດແຕ່ລະເທື່ອ ໝູ່ເຈົ້າເອີຍ ເອີຍ ຄູຕັ້ງໃຈຕີອີ່ຫຼີນີ້ແຫຼະ ຈົນເປັນຮອຍໄປ ຈົນແດງ ຂະໜາດໃສ່ກະໂປງຍັງແດງເລີຍ ເປັນຮອຍເລີຍ. ເປັນຮອຍ ເປັນຄູເລີຍ ຂຶ້ນມາເລີຍ ໄປບອກແມ່ ບາດນີ້ວ່າເຈັບກົ້ນຄູຕີ. ໂອ້ຍ ແມ່ກໍບອກວ່າ ສົມນ້ຳໜ້າມຶງລະ ວ່າຊັ້ນ ສົມນ້ຳໜ້າມຶງລະ ມຶງບໍ່ຕັ້ງໃຈຮຽນ ຄູສອນມຶງບໍ່ຟັງພຸ້ນໃດ໋. ສະໄໝແຕ່ກ່ອນບໍ່ໄດ້ເຂົ້າຂ້າງລູກເດ້ ແຕ່ວ່າຄູກໍຕີມີເຫດຜົນອີ່ຫຼີ. ແຕ່ກີ້ຄູນີ້ສອນອົບຮົມ ອົບຮົມລູກສິດລູກຫາໃຫ້ໄດ້ໜັງສືເພາະຄູນັ້ນລະ. ແຕ່ກີ້ຮຽນກໍບໍ່ຄ່ອຍເກັ່ງ ຄູນີ້ເປັນທຸກຢ່າງ ຜັກດັນໃຫ້ລູກສິດ ບໍ່ວ່າຊິຕີເຂັກໝາກກອກ ບໍ່ວ່າຊິເຄາະມື ທຸກຢ່າງ. ສາວເດືອນກໍໄດ້ດີເພາະຄູ ຄູເນັ້ນ ຄູຮ້າຍ ຄູຕີ ໃຫ້ເຮົາໄດ້ຮຽນໜັງສືໄດ້ ກໍເປັນແຮງຜັກດັນໃຫ້ເຮົາອ່ານໜັງສື ໃຫ້ເຮົາ ເວົ້າງ່າຍໆກໍຄືເຮົາຮຽນບໍ່ໄດ້ວິຊາໃດ ເຮົາກໍຕ້ອງໄປເຮັດຫັ້ນນະພີ່ນ້ອງ. ຄູກໍຕີເດ້ ຖ້າເຮົາບໍ່ໄດ້ຄະນິດສາດ ຄູໃຫ້ອອກໄປເຮັດໜ້າກະດານ ໄປເຮັດໜ້າກະດານ ເຮັດບໍ່ໄດ້ອາຍໝູ່ ຄູກໍເຂັມກອກອອກໂລດ. ເຮັດຫານມັນບໍ່ໄດ້ແຕ່ກີ້ ໄປເລີຍພຸ້ນນະ. ຄູກໍຮູ້ເຮົາເຮັດບໍ່ໄດ້ ແຮ່ງຈີ້ ບາດນີ້ຈີ້ສາວເດືອນ ຈີ້ອອກໄປຕະຫຼອດເລີຍ ຈົນວ່າ ໂອ້ ເຮັດຈັ່ງໃດເນາະ ບໍ່ຢາກໄປໂຮງຮຽນ. ຄັນຮອດຄາບວິຊາຄະນິດສາດຍາມໃດນີ້ ຢາກອອກຈາກຫ້ອງເລີຍ ຍົກມືແຂແຫຼໄປເຂົ້າຫ້ອງນ້ຳໂລດ. ໄປກໍບໍ່ແມ່ນ 2 ນາທີ 3 5 ນາທີ ວັດຊີວິດແລ້ວບໍ່ແມ່ນ ໄປເລີຍ ອອກໄປເຮັດໜ້າກະດານເລີຍ ວັນເພັນວ່າຊັ້ນ ວ່າໄປ. ຄູກໍໄປຢືນນຳເດ້ ຖືໄມ້ແສ້ຈໍ້ ເຮັດບໍ່ໄດ້ ເຄາະແມ່ນໂອກໂລດ. ຄູບອກແລ້ວ ສອງຫານຫຍັງໄດ້ຫົກໄດ້ແປດ. ເອົ້າ ພີ່ນ້ອງ ເມົາມອຍສູ່ພີ່ສູ່ນ້ອງຟັງກໍໄດ້ເນາະຈ້ະ. ບັດນີ້ກໍເລີຍມາປ່ຽນໄປທົບທວນໃຫ້ໄດ້ ທ່ອງສູດຄູນ. ບັດນີ້ ໂອ້ຍ ເຮົານີ້ພັດທະນາເອົາເອງ ຄູເປັນແຮງຜັກດັນ ເຮົາພັດທະນາຂຶ້ນ. ໄປເບິ່ງກ່ອນນະ ຫານມັນເປັນຈັ່ງໃດ ໃສ່ໃຈເບິ່ງກ່ອນນະ ມື້ເຊົ້າມື້ແລງ ມື້ເຊົ້າມື້ແລງ ເບິ່ງເນາະ ມັນຊິໄດ້ບໍ່ໄດ້ຫັ້ນນະ. ເຈີຄູຕີປະຈຳຫຼາຍຈົນວ່າໄປຫັດຈົນໄດ້ພີ່ນ້ອງ ຈົນເປັນ. ອັນນີ້ລະເຂົາເຈົ້າເອີ້ນວ່າຄູແບບມີ ຢາກໃຫ້ລູກສິດລູກຫາໄດ້ດິບໄດ້ດີນະຄະທຸກຄົນ. ເອົາ ວັນນີ້ສາວເດືອນລາພີ່ລານ້ອງໄປ ຄລິບນີ້ຢາກຍາວໆ ມາເວົ້າສູ່ກັນຟັງຈັກໜ້ອຍນະຄະ. ສະຫວັດດີຈ້າພີ່ນ້ອງ.